ଆଗୋ ମାମୁଁ ବୁଆ, ଏ ରାଧା ଚାଲି ଆସ, କେଡ଼େ ରଙ୍ଗରେ ମା ଢଙ୍ଗରେ, ହେ ନାନା ଅଳଙ୍କାର ଖଞ୍ଜଣ ଦେହରେ। ଆଗୋ ମାମୁଁ ଗୋ, ଆଗୋ କପାଲର ସିନ୍ଦୁର ଟିକା ମୋର ଦୂରକେ ଶୋଭା ପାଏ ଲୋ, ନନୀ ଦୂରକେ ଶୋଭା ପାଏ। ଚାହେଁ ଦେଲେ ଆଖିର କୋଣେ ମା ସବକର ମନ ମୋହେ। ଏ ସ୍ୱର୍ଗ ଛାଡ଼ି ଅଟଇ ଏହି ସଂସାରେ ମା ସଂସାରେ। ହେ ରାଧା ଚାଲି ଆସଇ କେଡ଼େ ରଙ୍ଗରେ। ନନୀ ଲୋ, ସମୟ କାହାକୁ ଅପେକ୍ଷା କରେ ନାହିଁ ଲୋ। କେବଳ ଅଭିଧାନ ଗତିରେ ଚାଲିଥାଏ। ହାୟ, ହାୟ। ନନୀ, ବାବା। ସମୟ ଅପେକ୍ଷା କରେ ନାହିଁ। ହ୍ୟାଲୋ। କେବଳ ଅଭିଧାନ ଗତିରେ ଚାଲିଥାଏ ଗୋ ମାମୁଁ। ହେଲେ ଆଜ୍ଞା ମାନେ ସବୁ ପ୍ରଶ୍ନ ଉତ୍ତର ମାନେ ହେବାର କଥା। ଯାହା ବି ହଉ, ଆଜି ଗୁରୁମାନେ ଅଛନ୍ ଜାଗାରେ ମାମୁଁ। ଆମେ ଯାହା ସାନ ଶିଷ୍ୟ ମାନେ। ଆରେ। ଗୁରୁମାନେ ଅଛନ୍, ଦେଖାଯିବା। ଯୁଡ଼ି ନି ପଲେ ତ ଘୁଡ଼ି ନେନ। ହେଲେ ଦେଖା ଦେଖି ଯିବା। ଏ ନନୀ, ଚାଲ ଆମେ ଯିମା ଆସ। ଆରେ, ଟୋଣ୍ ହିସାବେ ଯିବା। ଆଗୋ, ଆଗୋ, କେନ ରହେସୁ ଗୋ? ଆଗୋ, ନିନିର ବହୁ। ହଏ ଗୋ। ମା, କାଁ ବୋଲଛ? ବୁଆ ଗୋ, ଏ ଯେ ଶୁନ ତ। କାଁ ବୋଲଛ ଗୋ? କେନେ ରହେସ ଗୋ? ଘରେ। ଘରେ ରହେସ? ହଏ ଗୋ। ମା, ହଁ। ଯେ ତମର୍ ନେ କିଛି କଥାବାର୍ତ୍ତା ନିନ। ମା, କାହାନ କବାର ଅଛେ ଗୋ? ତୁଇ ତ ଦୁଆରର ପୁଲା ମଠିଆ ଗୋ। ମା, କାହାନ କବାର ଅଛେ ଯେ? ସେ ଖେତର ଖୁଚା ଦିଆ ଅଗଲିଆ ପହ୍ଲା ଗୋ। ମା, ଯା କହେବୁ ମତେ କହ ଗୋ ପିଲା। ଯେ ତୁଇ କାଁ କରସୁ? ଘର ଚଲାସି ଗୋ। ଚଲାସୁ? ହଏ। ଯେ ଚଲାବୁ? କାଡ଼ସା ଘର ଚଲାସି ରେ, ଅଡ଼ିହା ପତର ନାପି ଦେସି ଯେ ମୋର୍ ବହୁ ରାନ୍ଧସନ୍ ଗୋ। ମୁଇଁ ଯେ ସେ ଛୁଆମାନେ ଚକାମାନେ ନି ଚଲାସନ୍, ହେଟା ଚଲଉଥିବା କାଁ? ନାଇଁ ରେ। ଯେ ଚଲାବୁ କେଁ ମତେ? ମା ଗୋ, ଏଡଜଷ୍ଟ କରି ପାରମି ବୋଲେ ଚଲା। ଏଇ! କାଁ ବୋଲଛ? ଯେ ତୋର୍ ନେ କିଛି କଥାବାର୍ତ୍ତା ନାଇନ। କାଁ କବାର ଅଛେ ଗୋ? ତୋର ବହୁକେ କହିଦେ। ସତେ ଗୋ? ତାକର ନାଁ ଗାଁ ଟିକେ କହେବେ। ଯେ ନାଲେ ବହୁ ଲୋ। ଏ, ମନ ପରେ କବାର ନାଇଁ ନ ଲୋ। ଯେ ହେନ୍ତା ବୋଇଲେ, ଏ ନନୀ, ତାହେଲେ ମାମୁକେ ତୁମେ କଥା ପଦେ କହି ନି ପାରଲ ଦାନ। କାଁ ବୋଲছি? ତୁମେ ଯେ ମାମୁକେ କହେବ ଯେ, ନିକାଲି ମୋରେ ଭୋଟ ଠାନ ତମର କାଁଟା କହୁଛେ ବୋଲବ ଯେ। ନା ଗୋ ମାମୁ ଗୋ। ଆଗୋ, ତୁଇ ହେଡା ଟିକେ କେରେଇ ହ। ମା। ଇ ତ ରାଧା ଆର୍ ମୁଇଁ। ଇଆଡ଼େ ଶୁନ୍ ତ। ହେ ରାଜୁ, ହାଫ ପ୍ୟାଣ୍ଟ, ଇ ବି ହାଫ ପ୍ୟାଣ୍ଟ ପିନ୍ଧୁଲା, ମୁଇଁ ବି ହାଫ ପ୍ୟାଣ୍ଟ ପିନ୍ଧୁନି। ସତେ ଗୋ। ତାକର କରୁଣାରୁ ଇହାଦେ ବି ଷ୍ଟାର ବନିଛେ, ମୁଇଁ ବି ଷ୍ଟାର ବନିଛେ। ହଏ ଗୋ। ଯେ ନା ଗୋ ମାମୁ ଗୋ। ପିଲାରେ, ନିକାଲି ମୋର୍ ବହୁ ଠାନ ତୋର କାଁ କବାର ଅଛେ ଗୋ? ଏ, କବାର ଅଛେ। ମା, କାଁ କବାର ଅଛେ ଗୋ? ତାକର ନାଁ ଗାଁ ଟିକେ ଆର୍ ଫୋନ ନମ୍ବର ଟିକେ ଦେବେ କାଁ ବୋଲୁଛେଁ। ଯେ ନାଲେ ବହୁ ଲୋ। ଏ, ତମର ନାଁ ଆର୍ ଗାଁ ପରେ କହିଦିଅ ଲୋ। ଏ ମାରେ, ଏ ମାମୁକେ ତମେ କଥା ପଦେ କହି ନି ପାରଲ କେଁ? ମା, କାଁ ବୋଲଛ? ଯ ମାମୁକେ କହେବ ଯେ ତମର ନାଁ ଗାଁ ତମେ କାଣା ପାଇବ ବୋଲବ ଯ। ଯେ ନା ଗୋ ମାମୁ। ପିଲାରେ, ମୋର୍ ବହୁ ନାଁ ଆର୍ ଗାଁରେ କାଣା ପାଇଲ ଗୋ ପିଲା? ଆରେ, ନାଁ ଗାଁ ଥି ସବୁ କଥାବାର୍ତ୍ତା ଅଛେ। ମା, କାଣା ଅଛେ ଗୋ? ଯାହା ନାଁ ନେ, ତାର ଗାଁ ନି ଗୋ ପିଲା। ତାର ନାଁ ଗାଁ ନି ବୋଲସନ୍। ହଏ ଗୋ। ପରିଚୟ ନି ଦେଲେ କିଏ ଜାନସନ୍? ସତୀ। ହେଲେ କଥାରେ କାଣା ଜାନିଛ ଗୋ ମାମୁଁ? କାଣା? ଏ ପିଲା, ଆହେ ଗୁରୁ ବ୍ରହ୍ମା, ହେ ଗୁରୁ ବିଷ୍ଣୁ, ଗୁରୁଦେବ ମହେଶ୍ୱର। ହେ ଗୁରୁ ସାକ୍ଷାତ ପରମ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରୁବେ ନମଃ ନମଃ। ମାମୁଁ ଗୋ, ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ତୃତୀୟ ଗୋବିନ୍ଦ ବୁଝାଇ କହିବା ଜ୍ଞାନମୟ କଳ୍ପତରୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ମାମୁଁ, ଭଗବାନଙ୍କର ଭାବ ଅର୍ଥ ହେଲା କାଣା ଜାଣିଛ ପିଲା? ଭଗ। ଭଗ ହେଲେ ଯେ ମାତା ଏବଂ ବାନ ହେଲେ ଯେ ପିତା। ଆଚ୍ଛା, ଆଚ୍ଛା। ଏ ମା ବାପାର କଥା ମାନିକି କିଏ ଚଲୁଛେ କେ? ଯଦି ମା ବାପାର କଥା ନାଇଁ ମାନେ କାଣା ହେସି? ଆକ୍ସିଡେଣ୍ଟ ହେବୁ। ହେନ୍ତା ନାଇଁ ସେ। ଯଦି ମା ବାପାର କଥା ନାଇଁ ମାନବୁ ପିଲା, ଆମର ନନୀର ଭଲିଆ ବାହାରକେ ଯିବୁ, ଟ୍ରେନ ଚଘବୁ ବଲ। ଲା ଲା କରବୁ, ଥାପଡ଼ି ପିଟିବୁ। ଏ ମା, କଥା ନି କହ ରେ, ରକ୍ଷା କେତେ କଥା ବାହାରିଛେ। କାଁ ହେଲା ଯେ? ଏ ମା, ହେ ଥା, ଥା, ଥା। ଏ! ଡଣ୍ଡ ଗୁଟେ ଏନ୍ତା ଜିନିଷ ଜାନଛୁ? କାଏ, କାଏ? ଡଣ୍ଡକେ କାଁ ବୋଲସନ୍ ଜାନଛୁ? କାଁ ବୋଲସନ୍? ଇଟା ସେ ଡଣ୍ଡୁଆ ଭୁଣା ବୋଲସନ୍। ମା, ଇଛିନ୍ କହୁଥିଲେ। କହୁଥିଲେ? କିଏ କହୁଥିଲା ରେ? ମା ଗୋ, ସେ ଲୋକଟା କେନ ବଇଛେ ଗା? ହାଁ? ସେ ଲୋକଟା କେନ ବଇଛେ, ନି ଦିଶବାର। ହଁ, ଖୋଜୁଛେ। ହେନ୍ତା ନାଇଁ ସେ ମାମୁଁ ଗୋ। କାଣା ସେ ଜାଣିଛେ ପିଲା? ଆଗୋ ମାତା ପିତା କଥା ନ ମାନି ଯେ ବିଦେଶ କରଏ। ହେ ଅବଶ ବାଟେ ତାହାକୁ ବିପଦ ପଡ଼ଇ। ହେ ମାତା ପିତା କଥା ନ ମାନି ଯେ ବିଦେଶ କରଇ, ମାମୁଁ ବିଦେଶ କରଇ। ଅବଶ ବାଟେ ତାହାକୁ ବିପଦ ପଡ଼ଇ। ଘାଏ ହେଲେ ଭଜୁ ତାରେ ଆରେ ଭୁଲାର ମନ। ମାତା ପିତା ପାଦ ତଳେ ବସି ଯା ଶରଣ। ଘାଏ ହେଲେ ଭଜୁ ତାରେ ଆରେ ଭୁଲାର ମନ। ସତେ ଆରେ ଭୁଲାର ମନ। ମାତା ପିତା ପାଦ ତଳେ ବସି ଯା ଶରଣ। ଆଗୋ ମାମୁଁ ଗୋ, ଏଣୁ କରି ଛବିଳ ମଧୁ ବର୍ଣ୍ଣବୋଧରେ ମଧୁସୂଦନ ଆଉ ଗୁଟେ ପଦ ଲେଖିଥିଲେ ଲବଣୀ। କାଁ ବୋଲିକରି? କାଁ ବୋଲି ଜାଣିଛ? ଆଗୋ ମାତା ପିତା ଠାରୁ ବଡ଼ ଦେବତା କେ ସ୍ୱର୍ଗ ରାଇଜେ ନାହିଁ। ତାଙ୍କରି ଆଶୁ ସହାୟକ ସିନା ଏ ବିପଦ ତରିବା ପାଇଁ। ମାମୁଁ ଗୋ, ମାତା ପିତା ଯୁକ୍ତ କାଳେ ବିଧାତା ଲେଖିଲା କପାଲେ। କାହାର ଭାଗ୍ୟେ ଖିରି ପୁରୀ ବୋଲେ ନୁନି। କାହାର ଭାଗ୍ୟେ ସୁଖା ମୁଢ଼ି ଲୋ। ଏଣୁ କରି କବି ମାନେ ଗୋଟେ ପଦ ଲେଖି ଗଲେ। ଗ-କାର ପ୍ରଥମ ବର୍ଣ୍ଣ ମାୟାଦି ଗୁଣ ଭାବୁକମ୍। ହଏ, ହଏ। ଋ-କାର ଦ୍ୱିତୀୟ ବର୍ଣ୍ଣ ମାୟା ଭ୍ରାନ୍ତି ବିମୋଚକ। ଗ ଅର୍ଥ ହେଲା ଯେ ଅଜ୍ଞାନୀ ମାନେ ଅନ୍ଧକାର ଏବଂ ଋ ଅର୍ଥ ହେଲା ଜ୍ଞାନୀ ମାନେ ଉଜ୍ଜ୍ୱଳ। ହଏ ଲୋ। ଯେ ଅଜ୍ଞାନକୁ ବିନାଶ କରି ଜ୍ଞାନର ଆଲୋକ ଦେଲେ ନୁନି, ହଏ, ହଏ। ସେ ହିଁ ପ୍ରକୃତରେ ଗୁରୁ। ସତ୍ କଥା। ହେଲେ ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ଏ ପ୍ରଥମ ଗୁରୁ କିଏ ଗୋ? ତୁମେ ବୁଝି ନାଇଁ ପାରଲ? କାଣା? ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ତୃତୀୟ ଗୋବିନ୍ଦ ବୁଝାଇ କହିବା ଜ୍ଞାନମୟ କଳ୍ପତରୁ। ତଥାପି ନାଇଁ ବୁଝି ପାରଲ? ପହଲା ହଉଛେ ମା ବାପା। ତେଣୁ କରି ତ। ହଏ ଗୋ। ହେଲେ କଥାରେ କାଣା ଜାଣିଛ ମାମୁଁ? କାଣା ଗୋ? ଆହେ ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ। ହେ ବୁଝାଇ କହିବି ମୋର ଗୁରୁଙ୍କର ନାମ। ଏ ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ, ଆ ଦେଇ କରି ମନ। ଏ ବୁଝାଇ କହିବି ମୋର ଗୁରୁଙ୍କର ନାମ। ହେ ପ୍ରଥମ ଗୁରୁ ମୋହର ମାତା ପିତା ଜାଣ, ଯାହା ଜାଣି ଅଛି ଆଜ୍ଞା କରିବି ଗାୟନ। ହେ ତୃତୀୟ ଗୁରୁ ମୋହର ରାଜୁ ତାଙ୍କର ନାମ। ମାଧିଆପାଲି ଗ୍ରାମରେ ତାଙ୍କ ବାସସ୍ଥାନ। ତୃତୀୟ ଗୁରୁ ମୋହର ରାଜୁ ତାଙ୍କର ନାମ, ରାଜୁ ତାଙ୍କର ନାମ। ମାଧିଆପାଲି ଗ୍ରାମରେ ତାଙ୍କ ବାସସ୍ଥାନ। ହେ ବରଜବରୀଣ ସତେ ନାମ ଯେ ମୋହର। ଢଳମହୁଲ ଗ୍ରାମରେ ବଟେ ମୋର ଘର। ହେ ବରଜବରୀଣ ସତେ ନାମ ଯେ ମୋହର। ଢଳମହୁଲ ଗ୍ରାମରେ ବଟେ ମୋର ଘର। ଥାନା ବଟେ ବଲାଙ୍ଗୀର, ଜିଲ୍ଲା ବଲାଙ୍ଗୀର, ଜିଲ୍ଲା ବଲାଙ୍ଗୀର। ଦୋଷ ଥିଲେ ନ ଧରିବେ ଆହେ ସାଧୁ ନର। ନନିଲ, ତାହେଲେ ମାମୁଁ କହିଦେ, ମୋର୍ ନାଁ ହଉଛେ ବ୍ରଜମୋହନ ଷାଣ୍ଢ। କ୍ୟା ବୋଇଲ? ଏବଂ ଢୋଳମହୁଲ ଗ୍ରାମରେ ମୋର ଘର ମାମୁଁ। ଯେ ତୁମେ ଷାଣ୍ଢ କି ଷଣ୍ଢ ବୋଲଛେ? କାଁ ଷଣ୍ଢ ଗୋ? ବୁଝି ନାଇଁ ପାରଲ। ଏ, ତୁମେ କାଁ ଷଣ୍ଢ? ଯେ ତମେ ତେଲ କେନ ଦେସ ଯେ ଗୋ? କାଁ ବୋଇଲ? ତମେ ତେଲ କେନ ଦେସ? କେ? ମତେ ବୋଲଛ? ହୟ ଗୋ। ଷଣ୍ଢ ନି ବୋଲବ ଯେ, ତମେ ମାଇଟା କିଏ ରାଟା ଗୋ? ତ ବୁଝି ନାଇଁ ପାରଲ କେଁ? ମୋର୍ ନାଁ ହଉଛେ ବ୍ରଜମୋହନ ଷାଣ୍ଢ। ଷାଣ୍ଢ ବୋଲେ ମାଇଟା କିଏ ରାଟା ବୋଲଛେ? ହେ ଗୋ, ଷାଣ୍ଢ ଆର୍ ଷଣ୍ଢ ତମେ ପାର୍ଥକ୍ୟ ନାଇଁ ନ କିଛି? ଯେ ହେଟା ତୁମର ଟାଇଟିଲ ମୁଇଁ ଜାନୁଛେଁ। ହୟ ତ। ଯେ ହେଟା ନାଇଁ ଚଲେ। ଯେ କାଣା ଚଲବା? ଇନଟା ଚଲବା। ଇନଟା ବଇଲି? ଯେନ ଅବତାର ହେ ଆଇଛ, ଇନ ନା କହ। ଇମା, ହେନ୍ତା ବୋଇଲେ କେତେବେଲେ ମୁଇଁ କହିକରି ଯାଇ ସାରତନ ନା ଲୋ। ଯେ ଆଗ ତମ ନିନି କେନ୍ତା କେନ୍ତା ହେଇଛନ୍ କାଁ ବୋଲଛେଁ। ମା ଆଗ ଟିକେ ଦୁସରା ଦୁସରା ହଉଛନ୍ ଯେ। ଆଗ ତମ ନିନିକେ ଆମର କଲେଜ ଥି ଦେବ କାଁ ବୋଲଛେଁ। ଆମର ଶିଶୁ ମନ୍ଦିରରେ ଦେବ। ଯେ ହେଲା କେଁ? ନାଇଁ ଚଲବେ। ଇନ ନା କହ। ଦେଖ, ଏଇ ଭାଇ ଚଲବା ବୋଇଲେ ତମେ ନାଇଁ ଚଲେ ବୋଲୁଛ। ହେଲେ କଥାରେ କାଣା ଜାଣିଛ ପିଲା? କାଣା? ପାଞ୍ଚଟା ମନକେ 25ଟା ପ୍ରଗତି। ଯେନ୍ଟା ମନ କହେସନ୍ ମାମୁଁ। କୁମନ, ବିମନ, ସୁମନ, ଅଭିମନ, ମନ। ଏଇଟା ହେଲା ପାଞ୍ଚଟା ମନ। ଏହି ପାଞ୍ଚ ମନରେ 25ଟା ପ୍ରଗତି ମାନେ ଅଛି। କେତେ ବୋଲବେ ସମ୍ବଲପୁରୀ ହେଲେ ଭଲ ହେତା, କେତେ ବୋଲବେ ଶାସ୍ତ୍ର ଗଲେ ଭଲ ହେତା। ଯେନ୍ତା ଗୀତ ଯେ ସପ୍ତ ସ୍ୱର, ହେ ସବୁକେ ନେଇକରି ଯିବାର ପଡ଼ବା ପିଲା। ଆର୍ ମା ଭଉଣୀ ମାନେ କାଣା ଖୁଜବେ ଜାନିଛ? ଲକ୍ଷ୍ମୀ ପୁରାଣଟେ ଗାତା ବୋଲେ ରାଧା ଭଲ ଲାଗତା ବୋଲତି। ହେଟା ନାଇଁ ସେ। ହଁ। ଯାହା ବିଲେ ହଉ ତମେ ଜାଣିଛ ମାମୁଁ ଗୋ। ଇହାଦେ ଏନ୍ତା ଜମାନା ଆମର କହିଥେ। ହେଲେ ଯୋଡ଼ି ନି ହବାର ତ କିଛି ନାଇଁ ଲାଭ ପିଲା। ଯାର ସେଟିଂ ନି ତାର ବେଟିଂ ନି ବଲସା। ତାର ବେଟିଂ ନି। ହେଲେ ଛୋଟକେ ଛୋଟକେ ଯିବାର ପଡ଼ବା କେଁ ବୋଲୁଥିନି କି ମାମୁଁ। କେନ୍ ଆଡ଼େ ଯିମା ଦେଖ ତ। ଆଗୋ ମାମୁଁ ଗୋ। ଆର୍ କହି ଦେଉଛେ ଶୁଣ ନାଁଟା ମୋର। ହେ ଗୋପପୁରେ ସତେ ମୋହର ଘର। ଆର୍ କହି ଦେଉଛେ ଶୁଣ ନାଁଟା ମୋର, ଗୋପପୁରେ ସତେ ମୋହର ଘର। ଆର୍ କହି ଦେଉଛେ ଶୁଣ ନାଁଟା ମୋର, ଗୋପପୁରେ ସତେ ମୋହର ଘର। ହେ ଚାଲି ଆସେ ମୁଇଁ ଧୀର ଧୀର, ବାକି ଅଛେ ମୁଇଁ ବାସମତର। ଚାଲି ଆସେ ମୁଇଁ ଧୀର ଧୀର, ବାକି ଅଛେ ମୁଇଁ ବାସମତର। ଇ ରସେ ପିଲେ ଦେଖି ମତେ ନାଇଁ ପାରନ୍ ଭୁଲି। ଏ ମୋର୍ ନାଁ ରାଧିକା, ଶୁନ ଗୋ ମାମୁଁ, ଡାକସନ୍ ମତେ ରାଧା ରାଧା ବୋଲି। ଏ ମୋର୍ ନାଁ ରାଧିକା, ଶୁନ ଗୋ ମାମୁଁ, ଡାକସନ୍ ମତେ ରାଧା ରାଧା ବୋଲି।